ກິນຟຽງກິນຫຍ້າຍາມຄ່ຳ ເຖິງເວລາແລ້ວ ໄປຊິໄດ້ໄວ້ເຂົ້າຄອກແລ້ວ ກິນ ເລັ່ງໆ ຟຽງກິນຫຍ້າຍາມຄ່ຳ. ໄປທາງໃດອີກ ຄືບໍ່ມານຳໝູ່ລະ ໄປໃສເດີ ໝູ່ໜຶ່ງໄປໃສແລ້ວ ນັ້ນມາຮອດກັນເດີ. ໄປທາງໃດອີກ? ມາທາງພີ້ເນາະ ໄປ. ເອົາ ກິນທາງນັ້ນລະ ໄປ. ເອີ ແດດ ມື້ເຊົ້າຄືບໍ່ແດດຈັ່ງຊີ້ເດ ແດດຢູ່ ມື້ນີ້ແດດ ແຕ່ວ່າຍາມເຊົ້າໝອກຫຼາຍ ໜາວ ມັນຍາມເຊົ້າມັນແດດ ກະຊິໄຄຢູ່ລະ ຊິບໍ່ໜາວປານໃດ. ກິນເດີ ກິນເດີ ຫຍ້າກໍມີ ຟຽງກໍມີ ຄ່ຳແລ້ວ ໄດ້ເວລາຊິເຂົ້າຄອກເຂົ້າຫຼັກແລ້ວເດ້. ແລ້ວ ແລ້ວ. ປາ ບໍ່ໄດ້ເອົາເຫຍື່ອມາໃຫ້ຫຼາຍມື້ແລ້ວ ໄດ້ກິນເຫຍື່ອບໍ່ເນາະ ປານີ້ເນາະ. ມີເຂົາໄປເອົາມາໄວ້ຢູ່ດອກ ໄປຮອດບ້ານບັດນີ້ກໍມີແຕ່ລືມ ລືມຕຽມໄວ້ເອົາມື້ດຸນ ຈັກລືມເອົາ ລືມເອົາມື້ໃດກໍໄດ້. ເອີ ງົວນ້ອຍກໍກຳລັງແຂງ ຖອກໃໝ່ ຖອກໃໝ່ ກຳລັງແຂງ. ເອີຍ ເມື່ອຍລ້າໆ ຈັ່ງໃດບໍ່ ມື້ນີ້ບໍ່ເສຍຄືຊຸມື້ງົວກັນນະ. ເອີ ມາເອງຢູ່ມື້ນີ້ ໄຄແດ່ ໄຄກວ່າເກົ່າໜ້ອຍໜຶ່ງຢູ່ ຊຸມື້ເສຍ. ມັນກໍຊິບໍ່ເສຍມື້ນີ້ດອກ ມາເອງ. ຫຼືມັນຂີ້ຄ້ານເສຍ. ເອີ ແນວນີ້ ແນວນີ້ແລ້ວ. ເອີ ມາແລ້ວ ມາຈັ່ງໃດ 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 ໄວໆ ມາຈັ່ງໃດ ຮະ ເອີ ປາດໂທ້ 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 ເມື່ອຍມາລ້າຈັ່ງນຳມື້ນີ້ນີ້. ຈັ່ງໃດ ຈັ່ງໃດ ນີ້ແທ້ລ້າແທ້. ກ່ຽວກັນຈັ່ງໃດ ເສຍກ່ຽວກັນນີ້ຄືບໍ່ຂຽນ. ໂອ້ຍ ບໍ່ກ່ຽວກັນເທົ່າໃດ. ສອງໂຕນີ້ມີເຊືອກໂຕດຽວ ສອງໂຕນີ້ກໍຊິມີເຊືອກສອງໂຕກໍຊິກ່ຽວກັນ ບໍ່ຜູກບໍ່ລ່າມມາ. ປ່ອຍໃຫ້ເຊືອກກໍຊິບໍ່ກ່ຽວກັນເລີຍ. ເອີຍ.